Non chui. So. Chenau the chini, me the chini down her, miba ne patta daddy down her, soupi ya umma. Pala lo dado. Chodo, yodhi kama no lada bia. Oh, yodhi kia sir, yodhi kama. Ho de bia, kine ni lo lai do. Kamiya baro. Choka, yo chuswe. Yo chuswe, mati lo do me umme bia. Shiro nga, yo chuswe re luriya, dilo be miyasi bau, mi miyakum mi mabare luri bela. Korea ni lom ni kong le, ni buat le temau. Ni kong kamiya yuk tu juta sudah sih ya. Dah jauh ya yuk le. Kamiya yuk. Hote. Ho yuk gua bangun, beri tahu pemia thara lah. Juga le kajen dalam jibin. Ni mana apa sih ni lulu? Oh Maria. Oh. Ayo sudah ni ni ada. Tuhan sih biar dong, ada sih biar mabo. Tapi yuk gua lumuy kong mana, biar makan aja. Lumuy tahu ni jin ni lah. Ajar ya, yoga ni. Kamu ajar yoga ni, ni bawa sih kita. Alu be, ajar jip boleh biru tua lah depo. Ni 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 lo bahkan ada. Sih kita ajar boleh biru alu tua lah depo la. Di dalam no betua lah bahkan lo. Belum lo. Sih ruang sih ni ada cincin tua lah dia. Oh ni ada ni. Hode. Ajar kali sih ruang ni ada ni sura ke. Eh. Cia om yang perih ni ada. Dulu esok. ก็ไม่ได้หน่วยเต้นเนี่ยยอมไหมบ่าวตันเดียวจิ้งดกดกคือสีกบยันเลยอะไรสิ่งธรรมนาไม่เมียวฮะเมียวชาวอินเทอร์มาดีเอออกมาสิมาเป็นเช่นนั้นไล่กามาไม่ต้องยกตัวเลยไม่ยกตัวเลยเนี่ยตัวดูดีแต่เช่นสูรุปยาวิงสุขายบีช่วยเสียใครอ่ะใครมาเรามาหนีไปยกไปแล้วบี บ้ามาหนูอย่าไปโดนยันทำไมยินเนี่ยอย่ามาจีเนี่ยเชื่อตรงอ่ะขมิ้นอ่ะดูอายุก็จูมส่วนแกดิลุมรุมมาดามันเดียวอายุก็เป็นลูกปงนานีนูจูมส่วนแกจูมมาส่วนแกอายุก็ปงจานะบ่ทำอยู่อะไรสักเดียวทำอยู่พี่เนี่ยมาทำมาไหมจูเสียใช่ไหมอยากขมิ้นอายุจูกูเซ็งห้อนี่เลยเป็นเซ็งห้อมาดูอายุจูนี่ตัวอะไรมาดิวอ๋อฮ่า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 ฮ
ုပုံစံဟုတ်ကဲ့အဲ့ဒီမှာအယုတ်ကိုစဆွဲတော့ရေလေစင်ကနေစတယ်ဒါပေမဲ့ခမင်းနဲ့ကျွန်တော်နဲ့အပိတက်ကိုက်အောင်လုပ်တယ်အပိတက်တဲ့နေရာနေရာလေဟုတ်ကဲ့အင်းနောက်ဆုံးပြုတ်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 ဆိုရနဲ့ပြီးပါအတူတူပြေးအောင်လို့โอเคโอเคနင်းလင်းရေโอเคရမလားစားကြည့်မယ်နော်ခမ ्या ကမာလာအယုတ်ကမာလာမဟာရှင်အိမ်များပြောနေသလားမသိဘူးကွဲသက်တင်များတော့ကြားချပြီအိမ်မနေညာလည်းမိတ်ခဲ့အောင ကျောဆဲစီရနဲ့အယုတ်ပင်မနေကြပါဦးမင်းမင်းမယ်အရင်ပြီးအောင်လုပ်ပါဦးမင်းကိုလဲနေတယ်
ဆိုင်စီယာများသွားတယ်များကလောထုတ်ပြပေါ့မယ်ဒီကြီးလေးကိုရောက်မလာဘူးဗျာကဲတော်လေးနှချောင်းတောင်နှဲ့သွားလားမသိရှိတော့ငါအတိုင်းဆိုမင်းတို့ကရုပ်သေးတွဲဆိုင်စီယာကြီးဟုတ်တယ်တက်တော်အယုတ်ဆိုတာဆုချမယူရပါဘူးတချီလေးကဦးဦးအောင်ဒေါ်စမ်းမော်ဟုတ်ကဲ့ဟုတ်ကဲ့ကြည့်ရတာခဏခဏတောင်းခဏလာလို့ရတယ်လို့မကြမကြလေးလာလာသေးလို့အဲ့လိုရော့သိမ့်တာမင်းစီအလုံးပေါင်းတသိမ့်ချောက်သောအေးပြီးမှငါဖဲခန်းပေးမယ်နော်ရှင်းတော့ငါရုပ်သေးတွဲဆိုင်းစရာကြီးလို့အယုတ်ကလေးကဘာထွက်လာတာတော့ဘာယုတ်တွန်းအယုတ်ကိုကြည့်ပြီးတော့လိုက်ဖတ်တဲ့သချင်းနဲ့ပန့်ဖို့အယုတ်နဲ့အဲ့ဒါမှအယုတ်ကအစူပိုင်းမှာမကောက်ဘူးအတီးပိုင်းမှာကြကြနာနာကတဲ့ရှင်းမှုအပီးပြန်လို့ဆောက်မှာမှန်ကစကကြီးစကကြီးတော့တော်ပြောတာအဲ့လောက်မှဖြစ်နေလဲနောက်ကကောင်းပါလေရှင်းရှိကအယုတ်ကလေးကရှေ့မှုတိုင်းကကျင်တာတဲ့ဘာယုတ်တော့ကြည့်ပြီးဒီဟုတ်တယ်ရှေ့ဘာယုတ်တော့သိလိုက်ပြဘာဘာဆန်ယုတ်သေးယူပါဘာဘာဆန်ယုတ်ကလေးအဲ့ဒါဆိုရင်လိုက်ဖောက်အောင်သွားမယ်ကွာတော့ဘာဘာလားနဲ့သိချပါလားတကင်းလာပါလေမောင်ကြီးမောင်ကြီးလေးဝင်လေးချိပစုံနေတိုင်းမသိနေဟုတ်ပြီဟုတ်ပြီကျိုးတဲ့ဆရာစားပြီနော်အမှန်ကလို့လိုက်တော့ဘောခင်ဗျားတို့နေအောင်ညှိထောင်းဗျငါအယုတ်ကအယုတ်ကရာနဲ့လည်းမတူဘာနဲ့တူလဲခွေးသေးပန့်နေကြနာပရိသတ်တို့ရှေ့တော့ကလေသိလားဟိုလူတွေမကရဲခင်တော့ကရုပ်သေးတဲ့ပြီရုပ်ကြည့်တဲ့ဆိုပြီးရှေ့မြမအမှုပညာရှင်ကြီးများကဖတ်တိကဆရာကျောင်းကြီးများကျွတ်လွတ်လိုက်သေးသလားဗျာဟွန်းတန်းနဲ့ဝေးတန်းနဲ့ဝေးတဲ့ပေးပါမင်းကလည်းအချာကြီးကင်မထားပါနဲ့ဘာလဲတော့ဟောငါကြီးငါတော့ကင်တာမဟုတ်ဘူးကွာဘာလဲတော့ယွန်းလို့မင်းတော်ယွန်းရင်ကြံတဲ့လူပိုးဆိုးပြီပေါ့ဟိုပရိသတ်တို့သိတဲ့တိုင်းပဲဗျာနော်ရှေ့တော့ကလူတွေကဟီရီအော့တပအဆက်ကျော်ပြတိတ်ကြည့်တာဒါကြောင့်လူတွေမကားရဲ့ခင်မှာရုပ်သေးသဖြင့်ရုပ်ကြီးသည့်ရှေ့မြမအမှုပြညာအမအဲငါရိတ်တော်ရိတ်မိလာပြီရဟုတ်ပြီပရိသတ်တို့ရှေးဟောင်းဖော်ထုတ်တဲ့ဘင်းအလုံးဘာလို့မတော့အယုတ်တော်တော်ကိုရှုပ်ပါတယ်ကွာအောက်စာတွေလည်းလွတ်နေလားမသိလွတ်ပါဦးအလုံးမှာကတိုင်ရဲ့အယုတ်နဲ့ကျုံနဲ့တွေ့ပြီမသိချာတော့ကုန်းကြည့်နေသေးတယ်အကြရဲမြင်းမြာမကတကောက်ကြတော့ညက်တာကဲအဲ့တော့အဓိကခမရအယုတ်ကအကကောင်းပြီဆိုကျုံနဲ့တွေးပြီဩငိမ့်ငိမ့်နေလို့ဘာဖြစ်တာတော့မေတော့မဟုတ်ကဲ့ဟောဒီအယုတ်ကလေးတွေဒီပြိတ္တဘလောက်ဒီရှိကြတော့မင်းရင်ခုကမှဇက်တွေအငိမ့်နေမှာမင်းသမီးတွေကတဲ့ခွန်းထွေးဆိုတော့ဟောဒီရုပ်သေးခက်ကလာခဲ့တာဒီအစားတာဒါကြောင့်ရှီအောင်ဖို့တော့ဒါပဲအလုပ်မတန်းစီအကြောင်းကဲကျိုးသေးစီဟာယခမရအယုတ်ကိုရှစ်ခစ်တို့မိကြီးတို့တော့ပြန်သွားခြင်းနဲ့ဟုတ်ကဲ့ခွန်းထွေးပြောင်းပြန်လမ်းပြီးတော့ဝင်ရုပ်ကနေစဆွဲပေးသားမှာအသိရတာပေါ့ဗျာအသိရတာပေါ့ဗျာစွတ်မရနဲ့အယုတ်မေုံရလားမရလားမေုံပြီးမှရတယ်ပြောငါရအောင်ဆွဲပေးမယ်လေတက်ကြလားငါရအောင်လုပ်ပေးမယ်မင်းမရအောင်ဆိုငါရအောင်โอเคတော့ရတော့မလီဗဇက်နဲ့အမခန်းနဲ့လို့မရအောင်တကယ်ရမှာတကယ်ရတယ်ပြောကြအေးအဲ့ဒါဆိုရင်လည်းညီလေးဝင်ရုပ်ဆွဲသွင်းပါကတည်းလောက်သားဝင်စမ ไปมั้ยอะล่ะซะงี้นอกตะยุคตะคาแล้วตัวบาล่ะมาโดนอกตะยุคก็จะတော့มียุคอ่ะตึกย่าดาบ่เปียตึกย่าดาบ่เปียชุบมีอูลุสุสๆย่านี่ดาบาล่ะโดญีอ่ะเอญีอ่ะเนเน่ชี้เด้บาชี้อ่ะโดติ้วเลย
ตีลงสิล่ะตีลงสิล่ะตีลงเนี่ยชื่อจริงเนี่ยตีลงสิได้ล้วยบาเด้อืมแล้วเคลียร์กว่าๆๆๆอืมเอ้ยเมียนก็ไม่หรอกไม่เมียนมุสิอ่ะเอ้ยลงเมียนน่ะไม่เมียนน่ะไม่ซ้ํามุกูตะกะลามาเมียนอยู่หรอล่ะอืมจกกะจู้ซ้วยเลยแต่เนเน่ม้อตัวไปอยู่อ่ะอืมเออจกฉีต้องฉีต้องฉีตัวตอกเลยอ๋อฉุยเลยฉุยเมียนฉีตัวตอกยกเคลียร์บ่ตู้จู้ซ้วยมาหรอ ละมุเนี่ยแทงไงมาบ่ฮะเออละมุเนี่ยแทงโลยะเนี่ยนอกซ้อมบ่ซะเนี่ยดิเนี่ยอเส้นเนี่ยน่ะบ่เนี่ยน่ะบ่ฮะโกโกอะลองอเส้นเนี่ยมาบ่ละมุเนี่ยแทงโลยะบิสุกระเนี่ยอายุเนี่ยอะน่ะบ่อีเด้อถ้าจ้องละมุเลยตะไกยบ่ก็บ่าถ้าจ้องละมุเว้ยอะคะเหมียะละมุมันตัดติปะเนี่ยจ้องกูช้าเนี่ยแยกเปียไดช้าเนี่ยแยกมาล่ะ แต่แม่ขมย่าจุกก็ญีนตัวได้เปียหุบดิงัดละมูอ่ะดาปုံสันจี้อ่ะดาดาลูซี่เกยซုံးแม่ผิดอ่ะมั้ยโจเซียขมย่าแกยกเคลียร์ก็ญีนตัวบิโอเคแกเจนเอาก่อนเออสะสวยไปบ่เนาะยกเคลียร์ญีนตัวดิจุกญีนตัวตอดๆเมลิอ๋อตีลงตันใจตั้วตุกะนี่บ่อ๋อทุกข์มาตีลงตันจ๋าดาเนี่ยซิสเตอร์เนี่ยเนี่ยอะสมเมียๆตั้วบิเปลี่ยนละแกเนาะโอเคอะสมดุติยะใส่เนี่ยนี่ดุติยะยกญีนใส่นี่ตัวได้ โจ้เสียโจ้เสียขมย่าอยู่อโจ้ดิกัดนี่เนี่ยลูกบ่าวตําบัดดิกัดนี่เนี่ยตะแกเนี่ยกูตะแกเฮ้ตั้วบิอะลูยาดาล่ะอะเมขอมุเมียผ่องตั้วบ่าวเมเสียเฮ้โจ้ก็ไม่ตั้วดา ဘာမေးလဲကွဲကူးနဲ့လာလဲဆိုအယုတ်ကလေးကဗတိမလဲတဲ့အောင်အဲဗတိမလဲတဲ့တော့အယုတ်ကစကတ်တွေကြောင်းသွားတာအဲဆိုပြန်လဲစမ်းကြည့်ဦးနော်ဟုတ်ပါစကတ်တွေကြောင်းတာနဲ့ကြောက်ရွံ့ကခလုတ်တွေကအော်တိုနင်းကြောင်းကုန်တာခလုတ်တွေကကောင်းသေးလားမသိစမ်းကြည့်ဦးမှာတခြားတိကြည့်တခြားကြည့်နောက်ကကြောက်ကြီးရတဲ့လူကိုချက်သိမ်းထားတယ်ဗျ ပါပြတာကောင်းလိုက်တော့ဟောဟာဘယ်နဲ့ကောင်းလိုက်တာတော့အရှုပ်ပါဘယ်နဲ့ကောင်းလိုက်တာတော့အရှုပ်ဘယ်နဲ့ကောင်းလိုက်တာတော့အရှုပ်ဒီကဏ္ဍဒီတကားတွေ့ဘူးပါတယ်ကျိုးသက်စီယာဒါပြီးတက်တီးရမြောင်အရုပ်အဲမျက်လုံးလေးကပေးကလက်ပေးကလက်ဟုတ်ကဲ့ရှာလေးကတိလေတိလေလေဟုတ်ပါအကျွတ်တိရှာခင်ဗျားတို့ဘုရားတိသွားသလားတိလေတိလေခလုတ်လေးမပါဘူးကဲ ကျွန်တော်ကိုတငယ်တော်အကတခါတည်းဆွဲပေးတငယ်တော်ကမလုံးနဲ့ကျောက်ကခုနရေတောင်းပြန်သွားလို့သေးပေါက်ချင်လို့သေးသွားပေါက်လိုက်အောင်။အော်ကိစ္စတော့မရှိဘူး။လက်မုန်းနဲ့ထိုင်။ခင်ဗျားထိုင်မိသားဆိုတော့သွားလို့ရတယ်။ခတ်တော့တော့ပြန်လာခဲ့နော်။အယုတ်သေးထွက်ကြနေလားမသိဘူး။ခတ်တော့တော့ပြန်လာခဲ့နော်။အာငါဒီရှာကြီးမြင်ဘူး။ခတ်တော့တော့ပြန်လာခဲ့နော်။ဟုတ်ကဲ့။ကဲအဲ့ဒါဆိုရင်ညီလေးရှေ
ကျိုးတက်စီရခမရကျိုးကကျိုးကပ်ပြန်ပြီအရှုပ်ကျိုးကတာမဆမ်းဘူးဘာဖြစ်လဲခမရနှာခေါင်းနဲ့ဘာနဲ့မှနမ်းဘူးလားကျွန်တော်ကတော့ဘာမှနမ်းမှုလေးကျုံနှာခေါင်းထဲမှာညှော်နှက်နေနမ်းနေတာမင်းညှော်နှက်မနမ်းဘူးလားမနမ်းဘူးတဲ့ကညှော်နှက်ညှော်နှက်တော့ဒီဘက်တိုင်းသွားနေဟဲ့ဟုတ်တယ်ညှော်နှက်တော့ဒီဘက်တိုင်းသွားတယ်ဟဲ့ဟုတ်တယ် ညောင်းနဲ့ဒီထဲနန်းနဲ့လာမသိဘူးအဲဟုတ်တယ်ညောင်းနဲ့တော့ဒီထဲနန်းနဲ့ဘာဖြစ်တော့မသိဘူးအဲသွားဖို့ဘာဖြစ်လို့လို့ဆရာသွားဖို့ညောင်းနဲ့နန်းနေပါတယ်အောင်းမိတာဝါယာတွေရှုပ်ထွေးပြီးတော့ရှော့ဖြစ်ကုန်တာမဲတဲ့ကုန်ပြီဟာဝါယာတွေရှော့ဖြစ်ကုန်တာဟုတ်တယ်အဲဘယ်လိုလုပ်ပုံပြောင်းကောင်းနိုင်မှာမလားဟုတ်ဗျာဟုတ်ဗျာအဲဘာဖြစ်လို့လို့
phan di le ta long a le chwon twa bian mi phan di ko chwon twa da la hop ba eh ho ta ka na long thae da le au sa le ta long a sa paw bi pyo swae ko ma mye mu ma twe bu la ya na be ba lo do a thu san ji twe lai de lo hi be ti cha ko kan ji na ba ti cha kan ji ya do ဘောင်မီလေးလက်ကလေးနဲ့ဟယ်လိုလေးလောက်တာဟင်းမြင်လားဘောင်မီလေးဟယ်လိုလေးလောက်တယ်ပြောနာပုံစုံမှာဟတ်တီတယ်กว่าရောတော်သေးတာပေါ့မမီကောက်ဆက်ကမ်းမကန်းလည်းမလောက်လို့ကဲလာပြီအဲဒီတခါကျတော့အခုံအပြတ်အကျော်လွမ်းနေဟုတ်ကဲ့ဇော်အကကရမယ်ဆွဲပြပါဇော်အကလုံးမနေနဲ့ကျောက်ကခုနသေးပေါက်သွားတာဟိုင်းနာပဲရှိသေးတယ်သေးကမပေါက်ရသေးဘူးပေါက်မှဆိုပေါက်ချီသွားမသွားပါငါလည်းသေးပေါက်ရှင်တာနဲ့အကိုက်ပဲအဲမင်းသေးပေါက်သွားမှဆိုငါလူုံထဲ့ပေးလွမ်းတယ်ဒီလူချုပ်ချဲ့လို့မရဘူးလေစောဟုတ်ပြီစကြည့်မယ်ကျိုးတဲ့စီကအယုတ်ကျိုးကတ်နေပြန်ပြီအယုတ်ဘာမှနေတယ်နော်အယုတ်ဒီဘက်ကတ်မှာဘာဒီတေတော့မလို့တော်သေးတယ်ไก่หอญาญๆแกอธิกปริตัตลาบาบิเคเหมียบาลามาโดกินนี่กระโดดไปตามมาโอเคปริตัตกูดาลีอธิกပြောခြင်းတော့อยุกะအခုမှာ9ယုတ်မြောက်ပါခင်ဗျာ9ယုတ်မြောက်မှာကျွန်တော်กระโดดတောင်းရတယ်ယူရချက်ကတခြားမဟုတ်ဘူးလက်တွေ့ပြမလို့ကျွန်တော်တို့အခုဇက်တီထဲမှာအခုအငိမ့်မင်းသမီးလေးတွေကအစအပြူတော်တွေကကြတယ်အဲဟောဒီกระโดดဝဲကြီးတွေရွက်ပြီးတော့တချို့ကကပြီမဲ့လေးလုံးလို့တဲ့ဆုံးအောင်မမအောင်ဘာလို့တော့တဝက်တစ်ပြက်နဲ့မပြီးတော့အတူလေးရဲတဲ့ဘလို့ကြီးနေတော့ကကြတော့တာကျွန်တော်ကမလို့ချင်ပါဘူးအခုကတော့ဘွဲရောက်လာပါပြီအဲ့ဒီကတော့ဘွဲကိုတချင်းဆုံးအောင်မပြီးကမှဒါလင်းအပြူတော်ကတာဖြစ်ပါလိမ့်မယ်ဟုတ်ပြီဟုတ်ပါဘဲတော့ဘဲတော့ဆရာဘဲဆွဲထားတာလို့ချက်သူ့ရဲ့မိန်ချိုးကိုဆွဲထားလိုက်တာနှုတ်မရတော့ကဲလို့ပါကျွန်တော်ကိုအပြူတော်ကြီးဟန်ပန်နဲ့ဂရောဘွဲကြီးဟန်ပါပါရွက်လို့ကပြပါဟုတ်ပြီဗျာခြေပြေလဲလို့ကြပါဟဲ့အတန်းချက်ချင်းပါဖြစ်သွားတော့ဒိုင်းမမဲဆိုတော့ဖြာရင်လေးတောင်ပေါင်းနေပြီချက်ချင်းကြီးပါဖြစ်သွားတော့အတန်းကြီးကကွာဒိုင်းငါဘလုံးလုံးမနဲ့မလဲကွာဘာလို့တော့အယုတ်ပလာလေးလဲကြည့်အောင်အယုတ်ဗလာလေးလည်းကြုံသမားယုတ်ကလေးဟာတော့ကျွန်တော်မသိလို့တခုလောက်မိတ်ကြည့်လို့ရမလားဟာတော့ဟိုဘေဟာပေါင်တော့ဘေဟာခြေသလုံးတော့ပေါင်တဲ့ခြေသလုံးကမကွဲဘူးဖြစ်ရဲ့အဲ့ဒါဒီလိုရှိတယ်ကွာအဲမလို့တော့ပေါင်ကြီးကတားတုတ်ပြီးခြေသလုံးကသေးနေရင်အဲခြေသလုံးကပေါင်ကိုမနာလို့ဖြစ်မှာဟိုအစ်ဘောပေါင်ကခြေသလုံးကတားတုတ်ပြီးပေါင်ကသေးနေပြန်တော့လေအဲပေါင်ကခြေသလုံးကိုမနာလို့ဖြစ်မှာမနာလို့ဖြစ်မှာဒါကြောင့်တို့တို့ကမတဲမရှုဖြစ်မှာကြောင့်လို့ဒန်းတူထားပေးတာဟာလုံးလုံးဓာတ်တို့ထားမနေနဲ့လောက်ကတ်လိုက်တော့ကြာငါမင်းနဲ့အယုတ်ကဆောင်းတဲ့မမ်မိုရီတွေရှော့ဖြစ်သွားပြီမကျိုးတွေရှော့ဖြစ်သွားပြီမမ်မေရောဟုတ်ဗျာအဲ့တော့မင်းကငါရှေ့မှာကပ်ပြပြီးငါ့ကိုစခရံဖတ်ပြီအင်းငါမမ်မိုရီမှတ်ပြီးတော့ပြန်ကဩမင်းကတဲ့အတိုင်းကမယ်မင်းရင်ကပ်ပြဟုတ်ပြီငါကပ်ပြီးရင်မင်းတေချာကပ်မှာမင်းကတဲ့လောက်ငါကပ်မှာပဲဟုတ်ပြီငါကပ်ပြီးမင်းကောက်လို့ဆောင်းကကျွန်တော်ပြောပြသားနဲ့ဂရောပဲအောက်ချလို့ခါအောက်ကြလို့မရဘူးလားချပါဘူးဒါကအလောက်မှာအာမခံရင်စရှိတာဒီပြတိတ်ရှိတာပေါ့ဗျမင်းကလည်းတိုက်ကမှာနော်ဒုတိယအပိုက်ကဲကောင်းပါလေဆိုသားမင်းကလည်းငါကညာနေနေပါတဖက်တစ်ချင်တနခါတော့ခွဲနဲ့ခွဲကြီးအသာညင်းနေပါတဖက်တစ်ချင်တနအောက်ချလို့မရဘူးကြီးခါအောက်ချလို့မရဘူးကြီးတူရတူပြေကျူခင်လေးလို့ငင်းရရင်ရှင်တော့ကပါမမလေးလူကြီးရရင်ရှင်တို့ဘက်ကဖတ်တော့ကပါညာတိုင်းမလို့လို့လားတိုင်းမပြည့်ဟန်ရင်ပြည့်ဟန်ရင်ပြည့်ပြီးလိုက်ရင်သူ့လက်ပြတောင်းချိုင်ကကြာငါအမြင်မတော့ဟုတ်ပါဘူးငါရုပ်ပြောက်သွားတီးဦးလေငါရုပ်ပြောက်သွားဟာယောဒီထဲလည်းမရှိပါဘူးကအဲ့ထဲတော့လည်းကရှိမလားအော်မာငါငါရုပ်ကရုပ်သားလက်မမြင်တာသွားကြလက်မြင်ရောဘယ်မှာတော့
ไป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 เออโทรได้แล้วมันได้แล้วเน้นตัวเราขอได้อยู่เดี๋ยวมาไม่ใช่อยู่โอ้ตะซะตะตัวตีปุยตัวจริงลาลากะมั้ยจ๋าเลยฉิบีเลลงจ๋ามาเฮ้อ่ากะมั้ยจ๋าดิยะเดงายะเราดอกมาจีมั้ยไดเมลูบาเปดงามะม้านายเมียกูมาเปมะม้านายเปเลยเปเลย ไม่อยู่สุกกูอ้อนี่โดดนะไม่เปล่าพี่แต่พี่ต้องมาบาวินะตะลุ่นเดียวไม่ติเห็นตู้เพียงคุ้ยไล่ไก่น่ะจ้ะนะพี่ไหนน่ะโลมาพี่ไหนน่ะมาโลเนี่ยอะเล่เป็นเนี่ยมาแม่โลมาลงไข่จ้ะจ้ะเนี่ยยกโซกะจ้ะเนี่ยยกโซกะแกอะไรส่วนเองเลยฉ่อยุ่เหมี่ยวมาเหมี่ยวยุ่หลุดโดผิดมาบ่อะหลอกจะผิดดิอะเล่เป็นมาม่าอย่างผิดดิมาม่าอะไรส่วนเหมี่ยวโดไล่โดนี่ดิซะไล่จ้ะอ้าตาปุบะเหมี่ยวเอาชอบไปดิ ล่ะเนาะล่ะเนี่ยกะลงกองบาละเนาะเหมี่ยวสุดาพันชิมย้าเลยบะลุดเนาะล่ะเนี่ยเป็นแต่แม่โหกันดีกันกูแม่คงแม่ป้องแม่ตั้นชาแม่ซ้าแม่ปี้แม่ลั้วแม่อ้าโอเคดิเมียกว่าตุตุลีกว่าแม่ตั้นชาอยู่ชีวิตเลยปี้สว่าดีโลงอ่ะเออซึมบ่ปี้ล่ะบาเลยอ่ะแม่เลยอ๋อแม่ไม่ยอมกะจีกว่าแม่เอาจริงอ่ะอ่ะยะเลยอ่ะสุดาไงกะกองกองงากะจีได้แต่ไม่ยอมชินเนาะกะจีแม่เด้กูคนไหนกะจีได้ไม่ตีว่าเลยแม่แม่กะจี ลูวันนี้ผิดอ๋อโหมาซะยาได้งาเปียวทีอ่ะโหมาลุยดอดาเลียซะไม่ยาได้บาลุดออกินเลยเว้ยสิดิไม่บ้องอกินเลยสรอกอะดาบาမျိုးดอลูมะลွတ်เดวันมะลွတ်วะกะลွတ်เดลูเว้ยมะลွတ်ดางาต้องจะตั้งถ่าได้เป็ดถ่ามาแล้วไม่ยอมกะมะก้องบัวเมียกะมะก้องไอ้ตัวลูคนเนี่ยตะมะยูจะตัวเรากูกะมะก้องหมูดิดีแต่เหมี่ยวตีลงชีดาลิชิยตีไปโหดิไอ้ตัวอ่ะหน้าถองจิเมกะยายังกะเมกะเมียนเนาะแม่ชี้หมูตอไล่ดอกไก่เอาลงมาผิดนี่เลย
ยงไปเลยอ่ะเนี่ยวูคงเนี่ยไม่ดูมาได้ดูเนาะแม่นซ่าเมียนไล่ตัวงาเทนไล่ตาอ่ามาเลเซียก็ได้มาตุ่ยๆเนี่ยได้บาอีโดชีซาซุ้มมาอีมันงาใส่แต่รออารมณ์ไม่ทีมูไม่รู้ทีนเนาะญี่ปุ่นคิดตรงอ่ะแจ้นนี่แหละแล้วจังพาเตมาอีมันงาอารมณ์ไม่เปลี่ยนเลยบาแล้วเนาะโหน้ํามาวินน่ะโหลสิเนี่ยเมียบาเปลี่ยนได้มาโหลบาเปลี่ยนเพลุมาบาไล่ตาเองเนี่ยโหโหจองมาทายเนี่ยกระเนี่ยงาเลยเมียอมีจู่จากงเมียฮะ
ไม่จำนะเปล่างาโรดิไม่ตามหอดแต่ตัวจังสึซ้วมขันได้มุไม่เอาไม่ขันแต่มาอยู่อย่าควันได้ด้วยเปียวเนี่ยจ้าเลยว้าช้ามุตะฮะอู้โหสิบ่แม่นับบีมาแล้วตองแหน่มีบีสิบ่ตะยุบบีมาแล้วตองแหน่มีบีแม่ญะมาบีมาตองแหน่อมะโหลล่ะอู้โหโดดิเดถ้าท่านจั่วล่ะสิบ่ในนี้มายังไม่สิบ่แม่บ่ลงมาเปียวไม่เอาล่ะเปียวไม่เอาสิบ่ เมียเมียอะไรเดียร์ล่ะเดียร์อะไรสิบ่เดียร์ล้วนเราควายเมียเราไปถ่ายเด็กกระทะยุ่งมาเยอะมากกว่าใช่ไหมเราไม่ได้สิบ่อาเปียวเนี่ยเดียร์ว่ายุ่งได้ไงเนี่ยชุ่มโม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 ชุ่ม
ยอกก้องไก่น่ะก้องไก่น่ะจ้ะก้องไก่น่ะอ๋อท่านนั้นบ้าอยู่ๆไม่ติดจ้ะอ๋อเดี๋ยวอดุษุมาเลยกว่าเหรออะไรตั้วเนี่ยเป็ดขอพี่เหรอเส้นมาเลยดาอีตั้วเนี่ยเป็ดขอเสียล่ะบ่าแล้วเนาะงากว่าอยู่ว่าเจ็ดติตรงมาบ่ได้บ่ลุมันลุกกะเลยบ่เนี่ยอ๋อมีดอพอชิพอถ้าเกิดลุเสียเสียเปลี่ยนลุบ่าชิพอ อูเดนเลยจ้องเบน้ามันไม่ติโลไล่ชาไปเจ้งเนาะมันบ่ตาชิเลกะลุเมติบาลิเมชิบอชิบอจูมิงาชิบอจูมิงาเนี่ยซ้ํามาไอ้จูมิงาจูมิงาตัวบาเปียวน่ะเมียนมาลูเกจ้าบาอ๋องะตางะตาเอ้อล่ะบาเปียวดาโลอ๋อหุล่ะหุล่ะลุมีดาอ๋อเนเพคะ เนี่ยเพคะเอ้อล่ะบาเปียวดาโลทอกคันเนี่ยทอกคันเนี่ยอ่ะกะเลียเราเพิ่งกันไงนี่พี่ก็ดูอ่ะจนเราเนี่ยมาอยู่อย่าคนละทวีป่ะไม่ทราบเว้ยยกเต้ทะเพิ่งขึ้นกะล่ะโอเคดีกว่าไม่ทราบบ่มึงโนไม่ทราบบ่เอาล่ะงาน้ําเม็ดลงเนี่ยจี้ละอ๋อจี้ละน้ําเม็ดสิเนี่ยจี้ละติ นามาเตโกเดจิมิงแกน่ะงาช้องลาแกน่ะอ๋อแม่นยวนย้ายจนกุ้งหน่อยแจ่มาเปียบะยกตะยกเจ๋นน่ะเนาะตะติปะแม่นเนาะซุตะยกเปจ่มาโดดิบะลูยกผิดลุญีญีญีจ๊ะอ๋อพี่นอกว่าซอรอลิงนอกซุยกต้อมเหยฐาซันฮ่าปาเจชิบอปาเจเดบีจูมิงาอ๋องะตางะตาเนเปกะเนเปกะ กูก็เมียมาพี่มาจุมิงก็ไม่รู้เยอะหรอกบาแล้วเนาะเพียงแค่มาสุดโอ้โหแม่สุดเปียนะอะล่ะเมียเปียวเนี่ยปาเจ้มหุบปาเจ้มหมดเหรออะล่ะบาโหลอะล่ะก็ว่าขวาลันอ๋อกูก็ใส่จักกะเว้ยแกญีญีนี่จ้ะเจ้อายุดากะจูซวยดาเมียมาใส่นอกกะเตดันชินเอาพี่อติไปจะมาซากะเมดลอดเสร็จบลูลูญีญีนี่တော့อสุไปมาโอเคก็มาเลยน้องซ้องไปตั้วเลยอ่ะ อย่าว่าซะอย่าว่าซะใจลิจ่อเลยอย่าว่าซะอย่าว่าซะอย่าว่าซะใจลิจ่อเลยอย่าว่าซะอย่าว่าซะกุญูจ่อยิจ่าแฮปปี้จ่อเลยอย่าว่าซะกุญูจ่อยิจ่าแฮปปี้จ่อเลยเมจิโอมะมงเนจ่อยิ แม่ที่เอามาไม่ได้จ่อยิงเอ๊ะนี่นี่จ้ามาสุดมาแล้วดูแม่กูมาบลูอยู่ยาวล่ะเนี่ยไก่ฮอบบี้วูโก เตชะจีเนาะฮอบบี้น้องซ้องอยู่กับบลูอยู่ป่ะบลูไก่บลูไซลิตีเลยอ่ะจริงมั้ยครับอย่าอีกอู้โคอู้โค เนี่ยมาเจ้าเนี่ยดิเนี่ยมาเจ้าเนี่ย
的苗栗的蛮下多。你妈又要看到这个灯来了。没呀，不留呗。灯来了，哎。快留哟，阿香。没打呗。没打吗？不要你啊，家的。那先别来接。千百花。呜吼。现在江多金了，是？江多金了，没马色个变了的。我家没口皮那么大。那是变了。他让我穿，我们老不变。那干嘛的没？没不老买表没有了。媳妇。没表没有了，得家了。搬家了，媳妇。得家路啊，俺路上没表了。该，现在的话，这样的数码多大？好的，没俺路过表没下午。没下午过去吃嘛呗？没事啊。你一宿嘛啦？好宿嘛？我们那个心的话，你听啊，你听了，你听啊，上上可不多心的。有啊！哎呀，那朋友是你坐路来了？我平时到对嘛不黑，抢抢了嘛，让你抢。你看奶奶在那工嘛抢抢没？他们看到了？没得。俺都尿逼嘛，但抢没都有的不要的了。现在的俺那路木也扛嘛来天嘛，你妈路牛么包？好比没有的没俺的边没。呀！你这个车里有吗？哪个车里没修门啊？有的人背路呢。没啊，这些老板的。啊，那有的背路没？对。我闹钱了。那叫不背。嘛，悟空搞你不断，哈哈。